जाऊँ आउ तो तांगर भी जिमी काम केना कोना सेठी जीवु मो संग काम करते सेठी तो मु काम करी के आइमी तू एठी बसी के टीवी देखतु मु तो शीघ्र पळी आइमी हाउ जीवन ना हो ठीक अछि मु जाउछु बाबूर को सेठी जो साग और मुड़ी खाइ देबु होला जाउछु होला जाउछु बाबू नमस्कार ଆଉ ମୁଁ ଏବେ ରାନ୍ଧୁଛୁ हेलो हेलो ଆମ ଦରମାଟା ମାସକ ପୁରୀ ଗଲାଣି ପରା ଆମ ଦରମାଟା ଦଉନ କେତେ ଟଙ୍କା ତମେ तमे जा 500 काली ଟଙ୍କା ଦେଇଛ ତ ସେଦିନ 300 ଟଙ୍କା ବାକି ରଖିଥିଲ ଦିଅ ଦିଅ काली तमे जा देइथिलो ଆଜି ଟିକେ ମୁଁ ଯାଉଛି ଶୀଘ୍ର ରାନ୍ଧି ଦେଇଛି କାହିଁକିନା ମୋ ଛୁଆର ଆଜି କାଲି ଜନ୍ମଦିନ ତ ସେଥିପାଇଁ କିଛି କିଣିବାର ଅଛି हाउ तमे ମୁଁ ରାନ୍ଧିଦେବି ହେଲା ନିଅ ବାବୁ ନିଅ ତମ ଖାଇବା ନିଅ ଆଉ ଠାକୁର ପୂଜା ବି କରିଦେଇଛି ହେଲା ଠାକୁର ପୂଜା ବି କରିଦେଇଛି अरे अरे खाई के ना पड़ोछ ନା ନା ମୁଁ ଖାଇବିନି ମୁଁ ଖାଇକି ଆସିଛି ମୋ ଛୁଆ ସେଠି ଅପେକ୍ଷା କରୁଛି ବାବୁ ଠାକୁର ପୂଜା ବି କରିଦେଇଛି ହେଲା ଠାକୁର ପୂଜା ବି କରିଦେଇଛି ଯାଉଛି ଯାଉଛି ଛୁଆ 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 ତୁ ସେତେ ମୁଣ୍ଡ ଖାଉଛୁ ନା ଯା ଯା ତୋ ଜନ୍ମଦିନ କାଲି ଯା ବାବାକୁ 500 ଟଙ୍କା ଆଣିଛି ଯା ଡ୍ରେସ୍ ଏକା କିଣିତେ ଯିବା ଯା बेग धक्का नहीं तोड़ा धो साड़ी टा चले अरे हाँ हाँ तुम पढ़ा रही केते टका हला 40 टका नहीं 40 टका